ଓମ୍ ଶାନ୍ତି ଭାଇ। ଓମ୍ ଶାନ୍ତି ଭାଇ। ଏଟା କାଣା କରିଛନ୍ ଆପଣ? ବାଦାମ। ଓହୋ। ବାବାର ଘର ବଗିଚାରେ ବାଦାମ କରାଯାଇଥିଲା। ଓହୋ, ଏଟା ବ୍ରହ୍ମାକୁମାରୀ କଣ୍ଟାବାଞ୍ଜି ସେଣ୍ଟରରଟା ଏଟା। ସେଣ୍ଟରରଟା। ଏଟା ଚାଷ୍ କରିଥିଲେ କେଁ ଭାଇ? ହଁ, ବାଦାମ ଚାଷ କରିଥିଲୁ ଭାଇ। ଭଲ୍ ହେଇଛେ ତ? ହଁ, ଭଲ୍ ହେଇଛେ, ଭଲ୍ ହେଇଛେ। ବାବାଙ୍କ କୃପା ଦୃଷ୍ଟିରୁ ଭଲ୍ ହେଇଛେ। ହଁ, ବାବାଙ୍କର ୟାଦରେ ତ ଜାଣା କଲେ ବି ସେଟା ସକ୍ସେସ୍ ହେଇଯିବ। ଏଇଟା ସବୁ କିଛି କରାହେଇଛେ। ହଁ। ଏଟା ବାଇଗଣ ଅଛି ଭାଇ। ବାଇଗଣ ଅଛି, କଦଳୀ ଅଛି। ହଁ। ଧାନ ଅଛି। ଚାଷ୍ ତ ଭରପୁର କରିଛନ୍ ଭାଇ ଆପଣ ମାନେ। ହଁ, କାଣା କରବେ ଭାଇ, ନେଲେ କେନ କିଣି କିଣି ଖାମା। ବିନା ସାର ଖତରେ ଏଇଟା ହେଇଛେ ଭାଇ। ଓମ୍ ଶାନ୍ତି ଭଉଣୀ। ଓମ୍ ଶାନ୍ତି ଭାଇ। ଏଟା କାଣା କରୁଛନ୍ ଆପଣ? ଏଇଟା ବଗିଚାରେ ବାଦାମ କରାହେଇଥିଲା ତ। ହଁ, ହଁ। ଏଟାକେ କାଢ଼ଲୁ ଆଜି। ବାଦାମ ତ ବହୁତ ଭଲ୍ ହେଇଛେ ଭଉଣୀ। ହଁ ଭାଇ। କେତେ କରିଥିଲେ ଏଟାକେ? ଏ ଅଳ୍ପ ଟିକେ କରିଥିଲୁ। ଖୁସିରେ ଭାଇମାନେ ଜଗେଇଥିଲେ ତ। କେନର୍ ଭାଇମାନେ ଏଟା ସହଯୋଗ କରିଥିଲେ ଭଉଣୀ? ଏଟା କୁଇବାହାଲରୁ ଆସିଥିଲେ ଭାଇମାନେ ଭାଇ। ଓହୋ। ଆଉ ଭାଇମାନେ ନିଜେ ଏଇଟା ସବୁ କରିଛନ୍ତି। ଆଉ ଆଜି ଏଇଟା କଢ଼ା ହେଲା। ଯାହା ବି ହଉ, ବାବାଙ୍କର ୟାଦରେ ବଢ଼ିଆ, ବହୁତ ବଢ଼ିଆ ହେଇଛି ଦେଖ। ହଁ, ହଁ। ଫଲ୍ ତ ବହୁତ ଭଲ୍ ହେଇଛି। ଆଜ୍ଞା। ସୁନ୍ଦର ଭାବେ ବିନା ସାର ଖତରେ ଏଇଟା କରାହେଇଛି। ଯିଏ ବି ଜଗେଇବେ, ନିଜ ଦେହ ପାଇଁ ବି ଭଲ୍ ରହିବ। ଆଉ ପରିବାରରେ ବି ଭଲ୍ ରହିବ, ସମସ୍ତେ ଖାଇବେ ଖୁସିରେ। ଆଉ ଏମିତି ଚାଷ କରବାର କଥା ସମସ୍ତେ, ଯେମିତି ଦୁନିଆରେ ରୋଗ ବଢୁଛି, ଆମେ ଆଉ ଗୁଟେ ନୁ ଉପାୟ, ଆମେ ଖାଦ୍ୟରୁ ହିଁ ରୋଗକେ କଣ୍ଟ୍ରୋଲ କରବା। ତ ବିନା ସାର ଖତର ଖାଦ୍ୟ ଯଦି ଖାଇ ପାରବା, ବହୁତ ଭଲ୍ ହେବ। କମ୍ ସେ କମ୍ ନିଜର ପରିବାରକୁ ତ ଆମେ ଭଲସେ ରଖିପାରବା। ହଉ, ଠିକ୍ ଅଛି ଭଉଣୀ, ଓମ୍ ଶାନ୍ତି। ଓମ୍ ଶାନ୍ତି ଭାଇ।